ପ୍ରିନ୍ସ ଭାଇ ତମ ନାଁ କ'ଣ? ଓମକାର ସାହୁ। ଡାକ ନା ପ୍ରିନ୍ସ। ଆଉ କିଛି ଡାକ ନାଁ ଅଛି କ'ଣ? ରାଠି ବୁଟୁଲୁ। ଆଉ ପୁଅ। ଆଉ ଗଲା ଠିକ ଅଛି। ଆଉ ବାପା କ'ଣ ଡାକୁଛନ୍ତି? ବାପା ଡାକୁଛନ୍ତି ପୁଅ। ପୁଅ ବୁଟୁଲୁ। ବୁଟୁଲୁ। ଆଉ ମମ? ପୁଅ। ଆଉ ଜେଜେ? ନାତି। ନାତି। ମା? ନାତି। ଆଉ ଅଜା? ଅଜା? ହଁ। ଅଜା ଡାକୁଛନ୍ତି ପୁଅ। ଜଗାରେ? ହଁ ଜଗା ଜଗା। ଆଉ ଆଈ? ଆଈ ହଉଛି ଜଗା। ଜଗା। ଆଉ ମାମୁଁ? ଆଁ ମାମୁଁ କ'ଣ ଡାକନ୍ତି? ଜୋରେ କ'ଣ ଶୁଭୁନି ବା? ମୂର୍ଖ।